ܐܚܘܢܘ̈ܬܝ ܘܚܬܘ̈ܬܝ، ܫܠܡܐ ܕܡܪܢ ܝܫܘܥ ܡܫܝܚܐ ܗܘܐ ܥܡܘܟܘܢ. ܡܚܒܢܘܟܘܢ ܩܫܝܫܐ ܕܓܠܣ ܫܡܘܐܝܠ ܒܒܐ ܐܒܪܗܡ، ܪܥܝܐ ܕܥܕܬܐ ܕGrace Assyrian Evangelical Church ܥܡܘܟܘܢ ܝܠܗ. ܒܚܕܝܐ ܝܘܚ ܕܡܪܝܐ ܩܡ ܝܗܒܠܢ ܐܗܐ ܦܪܣܬ ܚܕܬܐ ܕܐܬܚ ܩܡ ܚܙܘܪ ܕܝܗ، ܫܟܪܚ ܠܗ، ܣܓܕܚ ܠܗ ܒܪܘܚܐ ܘܒܣܪܣܬܘܬܐ. ܡܘܚܒ̈ܝ، ܗܝܒܝ ܝܘܢ ܟܠܘܟܘܢ ܝܬܘܢ ܒܨܚܘܬܐ ܘܒܣܠܡܬܘܬܐ. ܨܠܘܬܝ ܝܠܗ ܕܡܪܝܐ ܢܛܪ ܠܘܟܘܢ ܘܚܡܐ ܠܘܟܘܢ ܘܒܪܟ ܚܝܘܬܘܟܘܢ ܘܦܨܐ ܠܘܟܘܢ ܡܢ ܟܠ ܓܘܪܒܐ ܢܘܪܢܐ. ܕܗܘܝܐ ܣܘܕܢܬܐ ܒܫܪܝܬܢ ܐܬܚ ܩܡ ܚܙܘܪ ܕܡܪܝܐ ܒܩܪܝܬܐ ܡܢ ܟܬܒܐ ܩܕܝܫܐ. ܒܩܪܢ ܡܢ ܡܙܡܘܪܐ ܕ119، ܡܢ ܓܪܓܐ ܕ129 ܗܠ 136. سوف أقرأ من مزمور 119، ابتداء من العدد 129 إلى العدد 136. ܥܓܝܒܐ ܝܢܐ ܣܗܕܘܝܬܘܟ، ܒܘܬ ܕܐܗܐ ܢܛܝܪܐ ܝܠܗ ܓܢܝ. ܦܬܚܬܐ ܕܚܒܪܘܟ ܟܐ ܒܪܢܐ، ܟܐ ܡܦܪܡܐ ܠܗܘܢ ܦܫܝܛܐ. ܦܘܡܝ ܦܬܚ ܠܝ، ܡܘܠܗܕ ܠܝ، ܣܒܒ ܠܦܘܩܕܢܘܟ ܪܘܚܪܚ ܠܝ. ܕܘܪ ܠܟܣܠܝ ܘܪܚܡ ܥܠܝ، ܐܝܟ ܕܝܘܢܘܟ ܠܡܚܒܢ̈ܐ ܕܫܡܘܟ. ܡܩܘܝ ܦܣܘܥܝܬܝ ܒܗܡܙܡܢܘܟ، ܘܠܐ ܫܒܩܬ ܚܟܡ ܥܠܝ ܟܠ ܥܘܠܐ. ܦܪܩ ܠܝ ܡܢ ܙܠܘܡܝܐ ܕܒܪܢܫܐ، ܩܕ ܢܛܪܢ ܦܘܩܕܘܟ. ܒܪܢ ܦܬܘܟ ܥܠ ܪܝܓܘܟ، ܡܠܦ ܠܝ ܩܢܘܢܘܟ. ܫܩܝܬ̈ܐ ܕܕܡܥܐ ܓܪܐ ܠܗܘܢ ܡܢ ܥܝܢܝ، ܣܒܒ ܠܐ ܢܛܪ ܠܗܘܢ ܢܡܘܣܘܟ. ܡܪܝܐ ܒܪܟ ܗܡܙܡܢܗ ܩܐ ܓܢܬܢ، ܐܡܝܢ. ܚܘܫ ܐܬܚ ܡܘܚܒ̈ܝ ܒܫܪܝܬܐ ܫܟܪܚ ܠܗ ܡܪܝܐ ܒܚܕ ܗܡܙܡܢ ܨܠܘܬܐ ܕܐܗܐ ܫܪܝܬܐ ܕܐܗܐ ܚܠܡܬ. ܝܐ ܡܪܝܐ، ܫܟܪܢܘܟ ܝܘܚ ܡܢ ܥܘܡܩܐ ܕܠܒܢ ܥܠ ܕܐܗܐ ܪܡܫܐ ܒܪܝܟܐ ܕܩܡ ܝܗܒܬ ܩܬܢ. ܨܠܘܬܝ ܝܠܗ ܝܐ ܡܪܝܐ ܕܒܪܟܬ ܟܠܗ ܐܚܘܢܘ̈ܬܝ ܘܚܬܘ̈ܬܝ ܕܝܢܐ ܥܡܢ online، ܘܒܪܟܬ ܚܝܘܬܝܗܝ ܘܢܛܪܬ ܠܗܘܢ ܘܚܡܬ ܠܗܘܢ. ܐܢܬ ܗܘܝܬ ܝܐ ܡܪܝܐ ܡܪܐ ܘܐܠܗܐ ܥܠ ܠܒܘ̈ܬܢ. ܣܢܝܩܐ ܝܘܚ ܓܘ ܕܐܗܐ ܪܡܫܐ ܝܐ ܡܪܝܐ ܕܝܗܒܬ ܗܡܙܡܢ ܓܘ ܦܬܚܬܐ ܕܦܘܡܐ. ܝܐ ܡܪܝܐ ܕܗܘܝܐ ܐܗܐ ܗܡܙܡܢ ܕܝܘܟ ܩܕܝܫܬܐ ܣܒܒ ܒܘܪܟܬܐ ܩܐ ܚܝܘܬܢ. ܣܢܝܩܐ ܝܘܚ ܐܠܘܟ ܝܐ ܡܪܢ ܝܫܘܥ ܡܫܝܚܐ. ܣܢܝܩܐ ܝܘܚ ܠܡܗܕܝܢܘܬܐ ܕܪܘܚܐ ܕܩܘܕܫܐ. ܝܐ ܡܪܝܐ ܗܡܙܡ ܩܬܢ، ܡܕܥ ܠܢ ܝܐ ܡܪܝܐ ܪܙܝܘܟ، ܡܕܥ ܠܢ ܐܘܪ̈ܚܬܘܟ ܕܚܕܪܚ ܒܕܗܘ ܝܐ ܡܪܝܐ ܚܝܠܐ ܕܪܘܚܐ ܕܩܘܕܫܐ ܕܗܘ ܝܠܗ ܓܘܢ، ܩܕ ܡܗܕܝ ܠܢ ܥܠ ܟܠܗ ܐܘܪ̈ܚܬܐ ܘܓܕܘܬܐ ܕܙܕܝܩܘܬܐ. ܝܐ ܡܪܝܐ ܠܝܬܠܢ ܫܒܘܩ ܡܢܘܟ ܐܢܬ ܕܗܘܬ ܡܗܕܝܢܢ ܘܦܪܩܢܢ ܘܢܛܪܢܢ، ܘܗܕܟ ܙܐ ܦܨܝܢܢ ܡܢ ܟܠܗ ܓܘܪܒܐ ܢܘܪܢܐ. ܪܝܓܘܟ ܙܒܘܢ ܣܢܝܩܐ ܝܠܗ ܗܡܙܡܢ ܓܘ ܦܬܚܬܐ ܕܦܘܡܐ. ܝܐ ܡܪܝܐ ܚܡܝ ܠܝ ܒܪ ܙܩܝܦܘܟ، ܗܡܙܡ ܩܐ ܪ̈ܓܘܬܘܟ، ܩܐ ܚܩܪܐ ܕܫܡܘܟ ܩܕܝܫܐ ܨܠܘܝܢ ܒܛܠܒܐ، ܐܡܝܢ. ܡܘܚܒ̈ܝ، ܡܢܕܪܫ ܐܡܪܚ ܟܠܘܟܘܢ ܒܫܝܢܐ ܝܬܘܢ ܐܬܝܐ. ܒܚܕܝܐ ܝܘܚ ܕܡܪܝܐ ܐܡܝܢܐܝܬ ܒܪܘܟܢ ܝܠܗ، ܡܣܒܒ ܗܡܙܡܢ ܕܝܗ ܝܠܗ ܚܝܬܐ، ܘܗܡܫܐ ܟܐ ܒܥܐ ܗܘ ܡܢܕܝ ܒܨܦܝܝ ܩܐ ܟܠܗ ܙܕܝ̈ܗ ܘܡܘܚܒ̈ܗ. ܡܘܚܒ̈ܝ، ܐܚܢܢ ܫܘܪܐ ܗܘܐ ܠܢ ܒܚܕ ܫܫܠܬܐ ܕܝܠܗ ܚܕܪܝܐ ܐܢܢܩܝܬܐ ܕܝܠܗ ܐܣܝܪܬܐ ܒܗܡܙܡܢ ܕܡܪܝܐ. ܡܣܒܒ ܐܚܢܢ ܕܡܓܕ ܬܘܟܠܢܐ ܕܝܢ ܐܝܟ ܡܗܘܡܢ̈ܐ ܝܠܗ ܟܠ ܟܠܢܐܝܬ ܥܠ ܚܒܪܐ ܩܕܝܫܐ ܕܡܪܢ ܝܫܘܥ ܡܫܝܚܐ. ܡܣܒܒ ܩܡܘܕܝ ܐܗܐ ܡܢܕܝ ܝܠܗ ܐܢܢܩܝܐ؟ ܡܣܒܒ ܡܘܚܒ̈ܝ، ܓܘ ܗܡܙܡܬܐ ܕܡܪܝܐ ܐܝܬܢ ܚܝܠܐ. ܓܘ ܗܡܙܡܬܐ ܕܡܪܝܐ ܐܝܬܢ ܦܘܪܩܢܐ. ܓܘ ܗܡܙܡܬܐ ܕܡܪܝܐ، ܐܝܟ ܕܗܘ ܚܠܩܬܐ ܩܕܡܝܬܐ ܚܙܐ ܠܢ، ܐܝܬܢ ܫܘܚܠܦܐ. ܒܗܡܙܡܬܐ ܕܡܪܝܐ، ܐܝܟ ܕܝܕܥ ܠܢ، ܚܠܩܬܐ ܩܕܡܝܬܐ ܐܝܬܢ ܓܪܘܣܬܐ. ܡܘܚܒ̈ܝ، ܐܝܕܢ ܐܚܢܢ ܗܘܚ ܩܘܪܒܐ ܠܗܡܙܡܢ ܕܡܪܝܐ، ܡܪܝܐ ܒܫܪܐ ܓܠܝܐ ܩܬܢ ܚܕܪܝܐ ܫܪܪܐ ܕܐܚܢܢ ܣܢܝܩܐ ܝܘܚ ܕܚܕܪܚ ܠܗܘܢ ܠܐܟܐ، practicing ܗܘܚ ܥܒܕܐ ܐܘܪ̈ܚܬܐ ܕܡܠܟܘܬܐ، ܥܠ ܕܗܘ ܝܘܡܐ ܕܐܬܐ ܡܪܢ ܝܫܘܥ ܡܫܝܚܐ ܫܬܐܣ ܡܠܟܘܬܐ ܕܝܗ، ܗܝ ܫܪܝܪܬܐ ܕܐܚܢܢ ܒܣܦܪܐ ܝܘܚ ܕܗܘ ܒܬ ܗܘܐ ܝܬܝܒܐ ܥܒܕܐ ܡܠܟܘܬܐ ܥܠ ܟܠܗ ܐܪܥܐ، ܐܗܐ ܝܠܗ ܚܕܐ ܐܘܪܚܐ ܕܡܪܝܐ ܦܬܝܚܐ ܠܗ ܩܐܠܢ ܓܘ ܕܐܗܐ ܙܒܢܐ ܕܝܠܗ ܙܒܢܐ ܕܫܦܩܬ، Grace Age. ܐܗܐ ܩܡܘܕܝ ܡܪܝܐ ܩܡ ܝܗܒܠ ܠܗ ܩܐ ܒܪܢܫܘܬܐ؟ ܩܡ ܝܗܒܠ ܠܗ ܩܐ ܒܪܢܫܘܬܐ ܡܢ ܚܘܒܐ ܕܝܗ، ܡܢ ܪ̈ܚܡܐ ܕܝܗ، ܒܕܗܘ ܦܘܪܩܢܐ ܕܥܒܝܕ ܠܗ ܥܠ ܙܩܝܦܐ ܕܓܓܘܠܬܐ، ܟܕ ܒܩܪܝܐ ܝܠܗ ܟܠܗ ܐܢܫ̈ܐ ܥܠ ܬܝܒܘܬܐ، ܩܕ ܗܘܐ ܠܗܘܢ ܣܗܡܐ ܓܘ ܕܗܝ ܡܠܟܘܬܐ ܕܗܘ ܒܫܬܐܣ ܠܗ ܐܬܘܬܐܝܬ. ܒܘܬ ܕܐܗܐ ܡܘܚܒ̈ܝ ܒܚܙܝܐ ܝܘܚ ܗܡܙܡܢ ܕܡܠܟܘܬܐ ܝܠܗ ܐܗܐ. ܐܝܕܢ ܗܘܝܐ ܝܠܗ ܗܡܙܡܢ ܕܡܠܟܘܬܐ، ܘܠܐ ܗܘܚ ܡܨܝܬܢ̈ܐ. ܣܒܒ ܙܐ ܐܢ ܐܚܢܢ ܝܘܚ ܡܨܝܬܢ̈ܐ ܥܠ ܡܠܟܘ̈ܬܐ ܐܪ̈ܥܢܝܐ، ܟܡܐ ܒܙܘܕܐ ܥܠ ܡܠܟܐ ܕܡܠܟ̈ܐ، ܡܪܐ ܕܡܪ̈ܘܬܐ، ܒܪܝܢܐ ܕܫܡܝܐ ܘܐܪܥܐ ܐܝܕܢ ܗܡܙܘܡܐ ܝܠܗ، ܘܠܐ ܐܚܢܢ ܟܠܗ ܪܥܝܢܢ، ܟܠܗ ܬܚܡܢܬܢ، ܟܠܗ ܚܘܫܒܢ ܗܘܝ ܩܘܢܛܪܢܐ ܥܠ ܗܡܙܡܢ ܕܝܗ. ܐܕܝܘܡ ܒܬ ܐܬܚ، ܒܬ ܗܓܚ ܚܕ ܡܢܕܝ، ܚܕ ܕܪܝܐ ܐܢܢܩܝܐ ܒܥܝܚ ܝܠܦܚ ܠܗ ܓܘ ܚܝܘܬܢ، ܘܝܠܗ ܗܘ ܐܘܪܚܐ ܕܫܒܩ ܠܢ ܗܘܚ ܗܫܝܪ ܟܕ ܐܚܢܢ ܒܐܙܠܐ ܒܦܣܘܥܝܬܢ ܓܘ ܕܐܗܐ ܚܝܘܬܐ. ܘܐܗܐ ܗܡܙܡܢ ܡܪܝܐ ܝܗܒܐ ܠܗ ܩܐ ܡܢܝ؟ ܩܐ ܬܒܥܢ̈ܐ ܕܝܗ. ܘܐܗܐ ܗܡܙܡܢ ܓܠܝܐ ܠܗ ܩܐ ܡܢܝ؟ ܓܠܝܐ ܠܗ ܩܐ ܕܐܢܝ ܡܚܒܢ̈ܐ ܕܝܗ ܕܝܢܐ ܐܬܝܐ ܡܢ ܟܠܗ ܠܒܐ، ܕܝܢܐ ܐܢܝ ܩܒܘܠܗ ܡܢ ܟܠܗ ܠܒܐ. ܡܘ ܐܡܝܪܗ؟ ܐܡܝܪܗ ܩܬܘܟܘܢ ܦܝܫܐ ܝܠܗ ܝܗܒܐ ܕܝܕܥܝܬܘܢ ܪܙܐ ܕܡܠܟܘܬܐ. ܝܥܢܝ ܓܠܝܐ ܝܠܗ ܐܢ ܡܢܕܝܢ̈ܐ ܕܠܐ ܝܗܘܐ ܦܝܫܐ ܝܕܝܥܐ ܒܕܝܬܝܩܐ ܥܬܝܩܬܐ، ܠܐܟܐ ܡܪܝܐ ܓܠܝܐ ܝܠܗ، ܐܦܢ ܕܐܢܐ ܝܗܘܕܝ̈ܐ ܝܗܘܘ، ܐܝܬ ܗܘܐ ܠܗܘܢ ܫܪܥܬ، ܐܝܬ ܗܘܐ ܠܗܘܢ ܢܒܝܘܬܐ، ܐܝܬ ܗܘܐ ܠܗܘܢ ܟܠܗ ܩܘܠܐ ܕܦܝܫܐ ܗܘܐ ܡܘܢܗܪܐ ܩܐܠܗ ܒܕܗܘ ܕܝܬܝܩܐ، ܒܕܗܘ covenant ܥܒܝܪܐ ܗܘܐ ܡܢܗ، ܐܝܢܐ ܐܝܬ ܗܘܐ ܡܢܕܝܢ̈ܐ ܗܠܐ ܠܐ ܝܗܘܐ ܦܝܫܐ ܓܠܝܐ. ܘeven ܐܢܝ ܬܠܡܝ̈ܕܐ ܒܩܘܪܐ ܗܘܘ ܡܢ ܡܪܝܐ، ܐܢܐ ܡܘܕܝ ܝܢܐ ܐܢܐ ܡܢܕܝܢ̈ܐ ܕܐܡܪܬ ܐܢܬ ܩܬܢ؟ ܒܘܬ ܕܐܗܐ ܡܪܝܐ ܒܐܬܝܐ ܝܗܘܐ ܡܘܕܝ؟ ܒܥܐ ܒܪܢ ܠܗܘܢ، ܒܥܐ ܡܕܥ ܠܗܘܢ، ܒܥܐ ܫܒܩ ܠܗܘܢ ܚܕܪܝ ܗܘ ܚܕܪܐ ܕܗܘܐ ܕܒܝܩܐ ܡܢ ܕܗܘ ܪܙܝܐ ܕܝܗ. ܒܘܬ ܕܐܗܐ ܡܘܚܒ̈ܝ، ܐܗܐ ܩܡܘܕܝ ܝܠܗ ܐܢܢܩܝܬܐ ܩܬܝ ܘܩܬܘܟ؟ ܝܠܗ ܐܢܢܩܝܬܐ ܡܣܒܒ ܐܝܢ ܒܬ ܡܠܦܐ ܠܢ ܗܡܫܐ ܕܐܟܝ ܗܘܚ ܝܗܒܐ ܢܬܐ ܩܐ ܗܡܙܡܢ ܕܡܪܝܐ. ܡܣܒܒ ܐܝܬܢ ܐܕܝܘܡ ܐܗܐ ܝܠܗ subject ܕܝܢ. ܡܘܕܝ ܝܠܗ subject ܕܝܢ؟ ܒܥܝܢ ܩܪܢ ܚܕ ܓܪܓܐ ܕܝܠܗ ܓܘ ܠܘܩܐ 8:12، ܠܘܩܐ 8:12. ܡܘ ܝܠܗ ܒܐܡܪܐ؟ ܗܘ ܕܢܦܠ ܠܗ، ܝܥܢܝ ܠܒܪܙܪܥܐ، ܠܐ ܐܡܪܢ ܐܝܬܢ ܦܠܛ ܠܗ ܙܪܥܢܐ ܒܙܪܥܐ، ܚܕܟܡܐ ܢܦܠ ܠܗܘܢ ܠܐܘܪܚܐ، ܚܕܟܡܐ ܢܦܠ ܠܗܘܢ ܥܠ ܟܐܦ̈ܐ، ܘܚܕܟܡܐ ܢܦܠ ܠܗܘܢ ܠܟܬܘ̈ܐ، ܘܚܕܟܡܐ ܢܦܠ ܠܗܘܢ ܓܘ ܐܪܥܐ ܫܡܝܢܬܐ. ܐܕܝܐ ܒܐܬܝܐ ܝܠܗ ܥܠ ܕܗܝ ܐܪܥܐ ܕܝܠܗ ܥܠ ܐܘܪܚܐ. ܡܘ ܝܠܗ ܒܐܡܪܐ؟ ܗܘ ܕܢܦܠ ܠܗ ܥܠ ܡܪܙܐ ܕܐܘܪܚܐ، ܐܢܝ ܕܝܢܐ ܕܟܐ ܫܡܥܝ، ܐܝܢܐ ܟܐ ܐܬܐ ܐܟܠܩܪܨܐ ܘܫܩܠ ܠܗ ܗܡܙܡܢ ܡܢ ܠܒܗ ܕܠܐ ܗܡܢܝ ܘܦܪܩܝ. ܡܨܝܬ ܥܠ ܕܐܗܐ ܗܡܙܡܬܐ؟ ܐܝܐ ܪܒܐ ܡܙܕܝܢܬܐ ܝܠܗ. ܡܘ ܝܠܗ ܒܐܡܪܐ؟ ܕܠܐ ܗܡܢܝ ܘܦܪܩܝ. ܙܐ ܠܐܟܐ ܝܠܗ ܫܪܘܝܐ ܦܘܠܚܢܐ ܕܡܪܝܐ. ܐܝܕܢ ܫܪܘܝܐ ܝܠܗ ܦܘܠܚܢܐ ܕܡܪܝܐ، ܡܐ ܝܠܗ ܥܒܪܐ؟ Directly ܓܘ ܩܨܬ ܣܛܢܐ، ܐܟܠܩܪܨܐ. ܡܘܕܝ ܝܠܗ ܫܘܠܐ ܕܐܟܠܩܪܨܐ؟ ܡܟܠܐ ܐܗܐ ܚܝܠܐ ܕܐܗܐ ܡܠܟܘܬܐ ܕܒܥܝܐ ܦܪܩܐ ܩܐ ܐܢܫ̈ܐ. ܫܘܠܐ ܕܝܗ ܝܠܗ ܠܐ ܫܒܩܐ، ܠܐ ܫܒܩ ܐܗܐ ܒܪܙܪܥܐ ܕܗܡܙܡܢ ܕܡܪܝܐ، ܚܒܪܐ ܕܡܪܝܐ، ܕܦܠܛܐ ܐܗܐ ܒܪܙܪܥܐ ܝܬܒܐ ܥܠ ܕܗܘ ܠܒܐ ܘܡܓܝܢܐ ܠܕܗܘ ܠܒܐ ܘܫܚܠܦܐ ܠܕܗܘ ܠܒܐ ܘܚܕܬܐ. ܒܘܬ ܕܐܗܐ ܡܘܕܝ ܝܠܗ ܗܘܝܐ؟ ܒܐܡܪܐ ܒܐܬܝܐ ܝܠܗ ܐܟܠܩܪܨܐ، ܡܘܕܝ ܝܠܗ ܒܥܒܕܐ؟ ܒܫܩܠܘܗ ܝܠܗ، ܒܓܢܒܘܗ ܝܠܗ. ܩܐܡܘܕܝ؟ ܩܕ ܠܐ ܫܒܩ ܩܐ ܕܐܘܐ ܐܢܫܐ، ܗܘ ܡܢܕܝ ܩܕܡܝܐ ܗܡܢ، ܗܘ ܡܢܕܝ ܕܬܪܝ ܦܪܩ. ܬܪܝ ܡܢܕܝܢ̈ܐ ܠܐ ܝܠܗ ܒܫܒܩܐ ܐܟܠܩܪܨܐ ܕܫܩܠܝ ܫܘܦܐ ܓܘ ܚܝܘܬܐ ܕܒܪܢܫܘܬܐ. ܡܘܚܒ̈ܝ، ܙܐ ܐܚܢܢ ܘܠܐ ܕܦܪܡܝܚ ܚܕܟܡܐ ܡܢܕܝܢ̈ܐ ܕܝܢܐ ܒܫܪܪܐ ܦܝܫܐ ܝܢܐ ܡܘܕܟܪܐ ܓܘ ܟܬܒܐ ܩܕܝܫܐ، ܩܐܡܘܕܝ؟ ܩܕ ܫܒܩܝ ܠܢ ܐܚܢܢ ܦܪܡܝܚ ܡܘܕܝ ܝܢܐ ܐܢ تكتيك ܕܡܘܬܒܐ ܠܗ ܣܛܢܐ، ܩܐܡܘܕܝ؟ ܩܕ ܠܐ ܫܒܩ ܠܢ ܦܠܛܚ ܡܢ ܚܘܟܡܐ ܕܚܫܟܐ ܘܫܢܚ ܥܠ ܚܘܟܡܐ ܕܒܗܪܐ، ܩܐܡܘܕܝ؟ ܡܣܒܒ ܐܘܢ ܒܥܐ ܫܒܩ ܠܗܘܢ ܓܘ ܕܗܝ ܡܠܟܘܬܐ ܕܐܘܢ ܒܥܐ ܟܠܗ ܐܢܫ̈ܐ ܬܠܩܝ، ܒܥܐ ܟܠܗ ܐܢܫ̈ܐ ܐܙܠܝ ܠجهنم. ܒܘܬ ܕܐܗܐ ܡܘܚܒ̈ܝ، ܐܬܐ ܠܗ ܗܡܙܡܢ ܕܡܠܟܘܬܐ، ܗܡܙܡܢ ܕܡܠܟܘܬܐ ܝܠܗ ܗܡܙܡܢ ܦܪܩܢܬܐ، ܝܠܗ ܗܡܙܡܢ ܫܚܠܦܢܬܐ. ܒܘܬ ܕܐܗܐ ܡܪܢ ܝܫܘܥ ܡܫܝܚܐ ܐܝܕܢ ܒܝܗܒܐ ܝܠܗ ܐܗܐ ܡܬܠܐ ܩܬܝܗܝ، ܘܓܪܘܒܐ ܝܠܗ ܡܦܪܡ ܠܗܘܢ ܒܚܕ ܐܘܪܚܐ ܗܣܢܝ، ܒܚܕ ܐܘܪܚܐ ܕܐܢܝ ܝܥܒܕܝ deal ܒܝܗ ܝܘܡܐܝܬ، ܕܝܢܐ ܣܗܡܐ ܙܘܕܐ ܕܝܗܝ ܝܗܘܐ ܐܟܪ̈ܐ، ܕܝܗܘܐ ܐܢܝ ܦܠܚ̈ܐ، فلاحين، ܕܝܥܒܕܝ ܗܘܘ ܝܦܠܚܝ ܗܘܘ ܒܐܝܕܝܗܝ، ܚܕܟܡܐ ܡܢܝܗܝ ܨܝܕ̈ܐ ܝܗܘܘ. ܒܘܬ ܗܕܟ ܐܬܐ ܠܗ ܡܠܘܦܐ ܚܕܟܡܐ ܡܢܕܝܢ̈ܐ ܕܐܢܝ ܝܢܐ already ܝܕܥܝ ܠܗܘܢ، ܝܢܐ ܒܠܕ ܒܝܗܝ. ܒܘܬ ܕܐܗܐ ܒܥܐ ܡܡܛܝ ܠܗ ܐܗܐ ܗܡܙܡܢ ܕܡܠܟܘܬܐ ܩܐܠܝܗܝ، ܘܒܥܐ ܡܕܥܝ ܠܗ ܒܚܕ ܐܘܪܚܐ ܦܫܝܛܬܐ. ܝܥܢܝ ܡܢܕܝܢ̈ܐ ܒܥܐ ܡܕܥ ܡܢܕܝܢ̈ܐ ܫܡܝܢܝ̈ܐ، ܦܫܩ ܠܗܘܢ ܡܢܕܝܢ̈ܐ ܐܪܥܢܝ̈ܐ، ܩܕ ܗܘܝ ܓܡܝܪ̈ܐ ܓܘ ܨܠܡܢܬܐ ܕܝܗܝ ܘܬܚܡܢܬܐ ܕܝܗܝ، ܘܩܕ ܝܕܥܝ ܡܘܕܝ ܝܠܗ ܡܥܢܝܐ ܕܝܗ. ܒܘܬ ܕܐܗܐ ܡܘܚܒ̈ܝ، ܐܚܢܢ ܒܚܙܝܐ ܝܘܚ ܠܐܟܐ ܓܘ ܕܐܗܐ ܛܘܦܣܐ ܕܒܝܗܒܐ ܝܠܗ ܡܪܢ ܘܦܪܘܩܢ ܩܬܢ، ܕܝܠܗ ܗܡܙܡܢ ܕܡܠܟܘܬܐ، ܚܒܪܐ ܕܡܠܟܘܬܐ. ܠܐܟܐ ܒܐܡܪܐ ܝܠܗ ܐܢܐ ܝܢܐ ܐܪ̈ܙܐ ܕܡܠܟܘܬܐ. ܥܠ ܡܘܕܝ ܡܠܟܘܬܐ ܝܠܗ ܠܐܟܐ ܗܡܙܘܡܐ؟ ܥܠ ܡܘܕܝ ܬܗܪ ܡܠܟܘܬܐ ܝܠܗ ܗܡܙܘܡܐ ܠܐܟܐ؟ ܙܐ ܐܗܐ ܗܡܙܡܢ ܝܠܗ ܪܒܐ ܐܢܢܩܝܬܐ. ܩܐܡܘܕܝ ܝܠܗ ܐܢܢܩܝܬܐ؟ ܣܒܒ ܒܐܢܢܩܝܘܬܐ ܕܝܗ ܒܬ ܝܕܥܚ ܡܘܕܝ ܝܠܗ ܫܘܦܐ ܕܐܗܐ ܚܒܪܐ ܓܘ ܚܝܘܬܐ ܕܟܠ ܡܢ ܕܒܫܡܥܐ ܝܠܗ. ܙܐ ܡܘܚܒ̈ܝ، ܐܝܬܢ ܐܕܝܘܡ ܒܬܪܝ ܗܓܬܐ ܒܬ ܗܡܙܡܢ ܡܢܘܟܘܢ. ܗܝ ܗܓܬ ܩܕܡܝܬܐ ܝܠܗ، ܐܝܟ ܕܡܕܘܥܐ ܝܠܗ ܩܬܢ ܠܐܟܐ ܟܬܒܐ ܩܕܝܫܐ، ܒܐܡܪܐ ܩܬܢ: ܗܘ ܕܢܦܠ ܠܗ ܥܠ ܡܪܙܐ ܕܐܘܪܚܐ، ܐܢܝ ܝܢܐ ܕܟܐ ܫܡܥܝ، ܐܝܢܐ ܟܐ ܐܬܐ ܐܟܠܩܪܨܐ ܘܫܩܠ ܠܗ ܗܡܙܡܢ ܡܢ ܠܒܗ ܕܠܐ ܗܡܢܝ ܘܦܪܩܝ. ܝܥܢܝ ܡܥܢܝܐ ܕܝܗ، ܗܝ ܐܪܥܐ ܕܢܦܠ ܠܗ ܥܠܗ ܗܡܙܡܢ ܕܡܪܝܐ، ܐܢ ܠܐ ܦܝܫܐ ܡܘܦܠܚܬܐ، ܦܝܫܐ ܫܩܝܠܬܐ. ܗܫܝܪ ܗܘܚ ܥܠ ܕܐܗܐ ܡܢܕܝ. ܗܝ ܗܡܙܡܬܐ ܕܡܪܝܐ، ܐܝܕܢ ܦܠܛܐ ܝܠܗ، ܐܝܕܢ ܦܝܫܬܐ ܝܠܗ ܡܘܟܪܙܬܐ، ܐܝܕܢ ܦܝܫܬܐ ܝܠܗ ܡܘܕܥܝܬܐ، ܐܝܕܢ ܦܝܫܬܐ ܝܠܗ ܓܠܝܬܐ. ܡܣܒܒ ܡܪܝܐ ܡܘܕܝ ܝܠܗ ܒܐܬܝܐ ܠܐܟܐ؟ ܒܓܠܝܐ ܝܠܗ، ܒܓܠܝܐ ܝܠܗ ܚܕܟܡܐ ܡܢܕܝܢ̈ܐ ܕܠܐ ܝܗܘܐ ܦܝܫܐ ܝܕܝܥܐ ܒܕܝܬܝܩܐ ܥܬܝܩܬܐ. ܐܕܝܐ ܒܓܠܝܐ ܝܠܗ. ܘܐܚܢܢ ܐܕܝܐ ܒܚܝܐ ܝܘܚ ܓܘ ܕܪܐ ܕܫܦܩܬ، ܓܘ ܕܪܐ ܕgrace، ܕܡܪܝܐ ܡܘܕܝ ܝܠܗ ܝܗܒܐ ܩܬܢ؟ ܓܠܝܐ ܝܠܗ ܟܠ ܡܢܕܝ ܩܬܢ ܒܗܡܙܡܢ ܕܝܗ. ܢܘ ܡܘܕܝ ܝܠܗ ܒܐܡܪܐ؟ ܒܐܡܪܐ ܐܗܐ ܗܡܙܡܢ ܐܢ ܠܐ ܫܩܠܐ ܫܘܦܗ ܘܦܝܫܐ ܡܘܦܠܚܬܐ ܐܝܟ ܕܝܠܗ ܐܬܝܬܐ ܩܐ ܒܘܬ ܕܝܗ، ܦܝܫܐ ܫܩܝܠܬܐ ܡܢ ܕܗܘ ܐܢܫܐ. ܒܐܡܪܐ ܒܫܡܥܐ ܝܢܐ. ܝܥܢܝ ܡܘܕܝ ܝܠܗ ܡܥܢܝܐ ܕܝܗ ܒܫܡܥܐ ܝܢܐ؟ ܒܫܡܥܐ ܝܢܐ، ܐܝܢܐ ܠܐ ܝܢܐ ܡܫܡܘܥܐ. ܐܝܐ ܚܕ problem ܓܘܪܬܐ ܝܠܗ. ܒܫܡܥܐ ܝܢܐ، ܐܝܢܐ ܠܐ ܝܢܐ ܡܫܡܘܥܐ ܐܠܗ. ܩܡܘܕܝ؟ ܝܥܢܝ ܠܐ ܝܢܐ ܒܥܝܐ ܩܒܠܝ ܠܗ. ܝܕܥܝܬܘܢ ܡܘܚܒ̈ܝ، ܚܕܐ ܣܪܣܬܘܬܐ ܡܙܕܝܢܬܐ ܓܘ ܕܐܗܐ ܡܢܕܝ ܡܘܕܝ ܝܠܗ؟ ܗܝ ܣܪܣܬܘܬܐ ܡܙܕܝܢܬܐ ܓܘܗ ܝܠܗ ܗܘ ܒܪܢܫܐ، ܐܫܪ ܥܒܕ ܥܠ ܕܐܗܐ ܡܢܕܝ، ܗܘ ܒܪܢܫܐ ܕܫܡܥ ܗܡܙܡܢ ܕܡܪܝܐ، ܕܫܡܥ ܠܗ ܘܥܒܕ ܠܗ reject. ܗܫܝܪ ܗܘܚ، ܠܐ ܩܒܠ ܠܗ، ܝܕܥܬ ܡܘ، ܐܘܐ ܟܐ ܦܐܫ ܩܫܝܐ ܒܘܫ ܙܘܕܐ ܡܢ ܕܗܘ ܕܠܐ ܝܠܗ ܫܡܝܥܐ ܗܡܙܡܬܐ ܕܡܪܝܐ. ܐܝܐ ܪܒܐ ܡܙܕܝܢܬܐ ܝܠܗ ܡܘܚܒ̈ܝ. ܐܕܝܐ ܐܬܐ ܠܗ ܠܒܠܝ، ܟܕ ܐܢܐ ܗܡܙܘܡܐ ܝܘܢ ܗܘܐ ܐܝܐ، ܙܐ ܐܬܐ ܠܗ ܠܒܠܝ ܫܐܘܠ ܡܠܟܐ. ܙܐ ܫܐܘܠ ܡܠܟܐ ܦܠܛܐ ܝܗܘܐ، ܛܠܝܒܐ ܗܘܐ ܡܢܗ ܕܗܘ ܗܘܐ ܬܓܒܪܢܐ ܕܥܣܟܪ. ܐܝܢܐ ܡܢܕܝܢ̈ܐ ܕܗܝܡܢܘܬܐ ܠܐ ܝܗܘܐ ܫܘܠܗ. ܫܘܠܐ ܕܚܕ ܢܒܝܐ ܝܗܘܐ، ܒܥܕܢܗ ܝܗܘܐ ܫܡܘܐܝܠ. ܐܘܐ ܩܡ ܠܗ ܡܢ ܚܘܬ ܪܫ ܓܢܗ، ܡܘܩܪܒ ܠܗ ܐܢܝ ܕܒܚ̈ܐ ܕܠܐ ܝܗܘܐ ܡܢ ܘܓܒܘܬܐ ܕܝܗ ܗܘ ܡܩܪܒ ܗܘܐ ܠܗܘܢ. ܒܘܬ ܕܐܗܐ ܡܘ ܗܘܐ ܠܗ، ܡܘܚܒ̈ܝ؟ ܐܗܐ ܡܘܥܒܕ ܠܗ ܕܐܗܐ ܒܪܢܫܐ ܐܝܕܢ ܠܐ ܝܠܗ ܡܫܡܘܥܐ ܠܩܘܠܐ ܕܡܪܝܐ، ܝܕܥܬ ܡܘ ܝܠܗ ܗܘܝܐ؟ ܠܒܗ ܩܫܝܐ ܝܠܗ. ܘܩܫܐ ܠܗ ܠܒܗ، ܗܘܐ ܠܗ ܚܕ ܐܢܫܐ ܪܒܐ ܚܪܒܐ، ܪܒܐ ܡܙܕܝܢܐ، ܘeven ܒܥܕܢܗ ܒܥܐ ܩܛܠ ܗܘܐ ܩܐ ܕܘܝܕ ܡܠܟܐ. ܙܐ ܡܘܚܒ̈ܝ، ܙܐ ܩܫܝܘܬܐ ܕܒܪܢܫܐ ܥܠ ܡܘܕܝ ܕܪܓܐ ܟܐ ܡܛܝܐ. ܙܐ ܩܫܝܘܬܐ ܕܒܪܢܫܐ ܐܝܕܢ ܫܡܥ ܗܡܙܡܢ ܕܡܪܝܐ ܘܝܕܥ ܐܘܪ̈ܚܬܐ ܕܡܪܝܐ، ܐܝܢܐ ܠܐ ܓܘܓ ܒܝܗ، ܙܐ ܕܐܟܝ ܟܐ ܫܚܠܦ. ܠܐ ܒܣ ܐܝܐ، ܚܙܝ ܓܘ ܕܝܬܝܩܐ، ܒܘܫ ܥܬܝܩܬܐ ܡܢ ܕܐܗܐ ܩܘܡܬܐ ܕܫܐܘܠ، ܒܥܕܢܐ ܕܦܪܥܘܢ ܕܡܨܪ̈ܝܐ. ܟܡܐ ܥܓܘܒܝܬ̈ܐ، ܟܡܐ ܢܝܫܢܩ̈ܐ ܐܠܗܐ ܥܒܕ ܠܗ ܓܘ ܡܨܪܝܢ. ܐܝܢܐ ܙܐ ܒܐܡܪܐ ܟܡܐ ܐܬܐ ܠܗ ܠܒܐ ܕܡܠܟܐ ܕܦܪܥܘܢ، ܝܗܘܐ ܦܪܥܘܢ ܕܡܨܪܝܢ، ܒܐܡܪܐ ܒܘܫ ܩܫܐ ܠܗ. ܙܐ ܨܠܡܢ، ܐܝܕܢ ܒܐܬܝܐ ܝܠܗ ܚܕ ܥܕܢܐ ܕܝܠܗ ܫܠܝܚܐ ܕܡܪܝܐ، ܕܝܠܗ ܫܘܕܪܐ ܕܡܪܝܐ، ܡܕܘܥܐ ܝܠܗ ܣܪܣܬܘܬܐ، ܡܦܪܘܡܐ ܝܠܗ ܣܪܣܬܘܬܐ، ܗܕܟܐ ܝܠܗ ܡܪܝܐ ܒܐܡܪܐ ܩܬܢ، ܗܕܟܐ ܝܠܗ ܐܠܗܐ ܒܐܡܪܐ ܩܬܢ، ܐܝܕܢ ܠܐ ܝܠܗ ܩܒܘܠܐ، ܙܐ ܟܡܐ ܩܫܝܘܬܐ ܥܒܕܐ ܝܠܗ، ܘܟܡܐ ܚܘܙܕܓܐ ܡܘܝܐ ܠܗ ܥܠܗ، ܐܘܦ ܗܘ ܕܐܝܬ ܗܘܐ ܠܗ ܡܘܚܒ̈ܝ، ܐܗܐ ܡܬܝ ܠܗ ܠܒܠܘܟ، ܪܒܐ ܡܙܕܝܢܬܐ ܝܠܗ ܐܗܐ ܡܢܕܝ، ܕܡܓܕ ܡܙܕܝܢܬܐ ܝܠܗ. ܒܐܡܪܐ ܗܘ ܡܢܕܝ ܕܐܝܬܠܗ، ܐܘܦ ܗܘ ܡܢܕܝ ܕܚܕܟܐ ܐܝܬܠܗ ܒܬ ܦܐܫ ܫܩܝܠܐ ܡܢܗ. Wow! ܩܡܘܕܝ؟ ܡܣܒܒ ܣܛܢܐ ܡܘܕܝ ܒܬ ܥܒܕ؟ Even ܗܘ ܡܢܕܝ ܕܚܕܟܐ ܐܝܬ ܗܘܐ ܝܕܥܬܐ ܡܢ ܗܡܙܡܢ ܕܡܪܝܐ ܓܘ ܚܝܘܬܗ، ܡܘ ܒܬ ܥܒܕ ܠܗ؟ ܐܘܦ ܗܘ ܒܫܩܠ ܠܗ ܡܢܗ. ܒܬ ܥܒܕ ܠܗ ܡܡܛܝ ܠܗ ܥܠ ܕܗܝ ܩܫܝܘܬܐ، ܕܠܐ ܝܠܗ ܡܬܡܨܝܢܬܐ ܗܘ ܐܢܫܐ ܕܦܪܡܐ ܡܘܕܝ ܝܠܗ ܗܝ ܣܪܣܬܘܬܐ ܕܡܪܝܐ ܒܥܝܐ ܠܗ ܡܢܗ. ܡܘܚܒ̈ܝ، ܐܗܐ ܡܢܕܝ ܡܙܕܝܢܐ ܝܠܗ، ܪܒܐ ܡܙܕܝܢܐ ܝܠܗ. ܠܐ ܚܫܒܚ ܠܗ ܗܣܢܝ. ܝܥܢܝ ܐܝܬ ܪܒܐ ܐܢܫ̈ܐ ܐܕܝܘܡ ܓܘ ܚܝܘܬܢ ܟܐ ܬܦܩܚ ܒܝܗ، ܟܐ ܗܡܙܡܚ ܡܢܗ، ܟܐ ܡܡܛܚ ܗܡܙܡܬܐ ܕܚܒܪܐ ܕܡܪܝܐ ܩܐܠܗ، ܦܘܪܩܢܐ ܕܡܪܝܐ ܩܐܠܗ. ܐܝܢܐ ܗܘ ܡܢܕܝ ܕܡܙܕܝܢܐ ܝܠܗ ܓܘܗ ܡܘܚܒ̈ܝ، ignore ܥܒܕܝ ܠܗ، ܘreject ܥܒܕܝ ܠܗ، ܘܝܡܣܚܪܝ ܒܝܗ، ܘeven ܚܕ ܓܗܐ ܐܢܐ ܝܚܙܢ ܓܘ Facebook ܚܕܟܡܐ ܐܢܫ̈ܐ ܝܗܘܝ ܓܚܟܐ ܒܝܗ، ܝܗܘܝ ܡܣܚܘܪܐ ܒܝܗ. ܐܕܝܘܡ ܒܩܪܝܐ ܝܘܢ ܗܘܐ ܚܕ report ܕܚܕ ܐܢܫܐ ܕܝܠܗ ܝܕܥܢܐ ܒܡܢܕܝܢ̈ܐ ܕܥܬܝܩܘܬܐ، agriculture ܠܐ ܡܢܕܝ، ܒܝܕܥܝܐ ܝܠܗ ܡܘܕܝ ܝܢܐ ܡܢܕܝܢ̈ܐ ܕܚܒܪ̈ܢܐ ܘܐܝܬܠܗ ܝܕܥܬܐ ܒܚܒܪ̈ܢܐ ܥܬܝܩ̈ܐ ܕܣܘܡܪ̈ܝܐ ܘܕܗܢܐ. ܚܕ ܡܢ ܕܐܢܝ ܕܟܬܝܒܐ ܝܢܐ comment، ܒܐܡܪܐ ܝܢܐ ܐܢܐ ܚܒܪ̈ܢܐ ܦܝܫܐ ܝܢܐ ܫܩܝܠܐ، ܝܥܢܝ ܒܥܕܢܐ ܕܦܝܫܐ ܝܢܐ ܟܬܝܒܐ ܒܝܕ ܢܒܝ̈ܐ، ܢܒܝ̈ܐ ܫܩܝܠܐ ܝܢܐ ܡܢ ܕܐܢܐ ܚܒܪ̈ܢܐ، ܐܢܐ ܚܒܪ̈ܢܐ ܡܘܠܚܡܐ ܝܢܐ ܩܐ ܓܢܝܗܝ ܐܝܟ ܕܒܥܝ. ܙܐ ܡܘܚܒ̈ܝ، ܚܕ ܡܢܕܝ ܕܠܐ ܝܢܐ ܒܝܕܥܝܗ، ܐܢܐ ܕܝܢܐ ܢܦܝܠܐ ܒܣ ܒܬܪ science، ܒܬܪ ܬܚܡܢܬܐ ܕܓܢܝܗܝ، ܒܬܪ ܪܝܙܐ ܕܦܪܡܝܬܐ ܕܥܠܡܐ، ܠܐ ܝܢܐ ܒܝܕܥܝܐ ܐܝܡܢ ܗܘܐ ܩܕܡܝܬܐ ܦܝܫܐ ܗܘܐ ܝܗܒܐ ܐܗܐ ܒܪܝܬܐ. ܐܝܟܐ ܗܘܐ ܐܢܐ ܡܠܬ̈ܐ ܡܢ ܩܕܡ ܐܬܝ ܗܘܐ ܐܗܐ ܡܢܕܝ ܦܐܫ ܗܘܐ ܫܩܝܠܐ ܫܘܦܐ ܐܠܦܬܐ ܕܬܪܥܐ. ܡܘܚܒ̈ܝ، ܐܝܬ ܪܒܐ ܡܢܕܝܢ̈ܐ ܐܢܫܐ ܓܪܓ ܗܘܐ ܗܫܝܪ ܒܝܗ، ܓܪܓ ܗܘܐ ܒܠܕ ܒܝܗ. ܠܐ ܝܠܗ ܟܠ ܗܡܙܡܬܐ ܫܡܥܬܐ، ܫܡܢ̈ܐ ܒܟܬܒܝ دكتور فلان وفلان، ܘܗܘ ܐܚܪܢܐ ܠܐ ܝܕܥܢ professor فلان وفلان، ܐܝܢܐ ܗܡܢܝܬܘܢ ܐܠܝ، ܝܡܝܢܐ ܡܢ ܣܡܠܐ ܠܐ ܝܢܐ ܒܝܕܥܝܗ. ܡܣܟܢ̈ܐ ܝܢܐ، ܐܢܫ̈ܐ ܡܣܟܢ̈ܐ ܝܢܐ، ܣܢܝܩܐ ܝܢܐ ܠܦܘܪܩܢܐ. ܐܢܐ ܝܢܐ ܕܒܐܬܝܐ ܝܠܗ ܣܛܢܐ، ܒܓܢܒܘܗ ܝܠܗ ܗܡܙܡܢ ܡܢܗ، ܘܒܫܩܠܘܗ ܝܠܗ، ܒܐܡܪܐ ܐܘܦ ܗܘ ܕܐܝܬܠܗ ܒܫܩܠܐ ܝܠܗ ܡܢܗ. ܩܡܘܕܝ؟ ܒܚܙܝܐ ܕܩܫܝܘܬܐ ܕܠܒܐ ܗܠ ܐܝܟܐ ܝܠܗ ܡܛܝܐ. ܐܕܝܘܡ ܡܘܚܒ̈ܝ، ܐܚܢܢ ܒܚܝܐ ܝܘܚ ܓܘ ܚܕ ܕܪܐ ܪܒܐ ܡܙܕܝܢܐ، ܪܒܐ ܐܠܛܝܢܐ، ܡܫܓܫܢܐ. ܡܣܒܒ ܟܬܒܐ ܩܕܝܫܐ ܡܘܕܝ ܝܠܗ ܒܐܡܪܐ؟ ܒܐܡܪܐ ܐܗܐ ܥܠܡܐ ܦܝܫܐ ܝܠܗ ܚܘܪܒܙܐ ܒܝܕ ܒܝܫܐ. ܙܐ ܨܠܡܢ ܒܝܫܐ ܡܘܕܝ ܝܠܗ ܥܒܕܐ ܒܕܐܗܐ ܥܠܡܐ؟ ܡܘܕܝ ܝܠܗ ܬܚܡܘܢܐ؟ ܡܘܕܝ ܝܠܗ ܥܒܕܐ؟ ܡܘܕܝ ܝܠܗ ܬܪܘܨܐ؟ ܒܚܙܝܐ ܝܘܚ ܐܕܝܐ ܩܡ ܥܝܢܢ ܡܘܕܝ ܝܠܗ ܗܘܝܐ. ܙܐ ܗܠ ܐܝܟܐ ܡܛܐ ܠܗ ܕܒܪܢܫܐ ܐܕܝܘܡ ܠܐ ܝܠܗ ܩܒܘܠܐ ܗܡܙܡܢ ܕܡܪܝܐ ܕܐܬܝܐ ܫܩܠܐ ܫܘܦܐ ܓܘ ܚܝܘܬܗ. ܡܘܚܒ̈ܝ، ܐܗܐ ܡܢܕܝ ܪܒܐ ܡܙܕܝܢܐ ܝܠܗ. Even ܐܕܝܐ ܡܘܚܒ̈ܝ، ܠܐ ܐܚܟܝ ܕܝܢܐ ܐܢ ܕܠܐ ܝܢܐ ܩܒܘܠܐ ܗܡܙܡܢ ܕܡܪܝܐ. Even ܐܝܬܢ ܚܕܟܡܐ ܡܗܘܡܢ̈ܐ ܕܝܢܐ ܬܒܥܐ ܩܐ ܡܪܝܐ، ܐܕܝܘܡ ܐܢܝ ܝܢܐ ܒܕܪܐ، ܥܒܪܐ ܝܢܐ ܓܘ ܥܠܡܐ، ܡܚܘܒܐ ܝܢܐ ܩܐ ܥܠܡܐ، ܒܪܚܫܐ ܝܢܐ ܒܬܪ ܕܗܘ lifestyle ܕܥܠܡܐ. ܙܐ ܡܘܚܒ̈ܝ، ܒܘܬ ܗܕܟ ܐܝܕܢ ܒܐܬܝܐ ܝܠܗ ܝܥܩܘܒ ܫܠܝܚܐ ܒܟܬܒܐ ܝܠܗ ܓܘ ܐܓܪܬܐ ܕܝܗ، ܩܪܬܐ يعقوب 1:23، عفوا، 21. يعقوب 1:21. ܡܘܕܝ ܝܠܗ ܒܐܡܪܐ؟ ܝܥܩܘܒ 1:21. ܙܐ ܡܘܕܝ ܝܠܗ ܒܐܡܪܐ؟ ܒܐܡܪܐ ܒܘܬ ܐܗܐ ܪܦܝܡܘܢ ܡܢܘܟܘܢ ܟܠܗ ܛܢܦܘܬܐ ܘܦܘܪܝܘܬܐ ܕܒܝܫܘܬܐ، ܪܦܝܡܘܢ ܠܗ. ܒܐܡܪܐ ܘܩܒܠܘܢ ܒܡܟܝܟܘܬܐ ܗܡܙܡܢ ܕܢܨܝܒܬܐ ܝܠܗ ܓܘܘܟܘܢ، ܐܝ ܕܟܐ ܡܨܝܐ ܦܪܩܐ ܠܓܢܬܘܟܘܢ. ܙܐ ܡܘܚܒ̈ܝ، ܐܗܐ مشكلة ܝܠܗ ܓܘܪܬܐ. ܐܗܐ مشكلة ܕܐܡܪܘ ܝܠܗ ܐܕܝܐ، ܐܗܐ ܗܡܙܡܢ ܕܚܒܪܐ ܕܡܪܝܐ ܥܠ ܠܫܢܐ ܕܩܕܝܫܐ ܝܥܩܘܒ، ܡܕܘܥܐ ܝܠܗ ܚܕܐ ܣܪܣܬܘܬܐ ܩܡܝܐ ܗܘܐ ܗܡܙܘܡܐ ܐܝܐ ܗܡܙܡܬܐ. ܐܝܐ ܗܡܙܡܬܐ ܝܕܥܬ ܩܡܝܐ ܗܘܐ ܐܡܪܘ؟ ܩܐ ܕܐܢܝ ܕܝܗܘܘ ܬܒܥܐ ܩܐ ܡܫܝܚܐ، ܕܝܗܘܘ ܒܝܕܥܝܐ ܩܐ ܡܫܝܚܐ ܡܢܝ، ܡܢܚܘܣܐ ܝܠܗ. ܒܐܡܪܐ ܪܦܝܡܘܢ ܠܗܘܢ ܐܢܐ ܡܢܕܝܢ̈ܐ ܕܛܢܦܘܬܐ ܕܐܚܢܘܟܘܢ ܒܚܝܐ ܝܬܘܢ ܒܝܗ. ܡܘ ܝܬܘܢ ܐܚܢܘܟܘܢ ܨܠܡܘܢܐ؟ ܡܘ ܝܬܘܢ ܒܚܫܒܐ؟ ܐܗܐ ܕܘܠܬܐ ܒܬ ܥܒܕܐ ܠܘܟܘܢ ܡܪܐ ܕܝܘܬܪܢܐ؟ ܐܗܐ ܕܘܠܬܐ ܒܬ ܫܚܠܦܐ ܚܝܘܬܘܟܘܢ؟ ܐܗܐ ܕܘܠܬܐ ܒܬ ܡܬܠܩܐ ܠܘܟܘܢ؟ ܒܐܡܪܐ ܪܦܝܡܘܢ ܐܝܕܐ ܡܢ ܕܐܢܐ ܡܢܕܝܢ̈ܐ. ܡܘܚܒ̈ܝ، ܐܕܝܘܡ ܗܘ ܡܢܕܝ ܡܙܕܝܢܐ ܕܒܪܢܫܐ ܒܫܒܩܐ ܝܠܗ ܗܡܙܡܢ ܕܡܪܝܐ، ܒܪܚܛܐ ܝܠܗ ܒܬܪ ܕܐܢܝ ܗܝܒܝ̈ܐ ܕܬܪܘܨܗ ܝܠܗ ܐܗܐ system ܕܥܠܡܐ. ܐܗܐ ܐܢܫܐ ܡܘ ܒܥܐ ܡܢܗ؟ ܒܥܐ ܗܘ ܒܠܥ ܠܗ. ܣܛܢܐ ܒܥܐ ܒܠܥ ܠܗ ܩܐ ܒܪܢܫܐ. ܒܥܐ ܫܒܩ ܠܗ ܩܘܠܐ ܩܬܗ، ܝܚܣܪ ܬܚܘܬ ܐܝܕܬܗ. ܡܘܚܒ̈ܝ، ܐܗܐ ܡܢܕܝ ܡܙܕܝܢܐ ܝܠܗ ܪܒܐ. ܟܡܐ ܡܢ ܡܗܘܡܢ̈ܐ ܬܘܪܩܠ ܠܗܘܢ، ܟܡܐ ܡܢ ܡܗܘܡܢ̈ܐ ܠܐ ܗܘܐ ܠܗܘܢ ܐܢܝ ܕܒܝܩܐ ܒܗܡܙܡܢ ܕܡܪܝܐ. ܡܘܚܒ̈ܝ، ܐܚܢܢ ܐܕܝܘܡ ܓܘ ܥܕܬܐ ܕܝܢ ܣܢܝܩܐ ܝܘܚ ܕܗܘܚ ܐܢ ܐܢܫ̈ܐ ܕܩܘܪܒܐ ܠܗܡܙܡܢ ܕܡܪܝܐ. ܩܡܘܕܝ؟ ܩܕ ܠܐ ܫܒܩܚ ܣܛܢܐ ܥܒܪ ܘܡܫܓܫ ܚܝܠܢ ܘܡܣܩܕ ܠܢ ܘܫܒܩ ܠܢ ܐܚܢܢ confuse. ܐܗܐ ܡܢܕܝ ܝܠܗ، ܐܗܐ strategy ܕܝܗ ܝܠܗ. Strategy ܕܝܗ ܡܘܕܝ ܝܠܗ؟ ܒܥܐ ܗܘ ܩܢܛܪܢ ܕܥܒܕ ܗܘ control ܥܠ ܟܠܗ ܐܘܪ̈ܚܬܐ ܕܬܚܡܢܬܐ ܕܝܢ. ܒܘܬ ܕܐܗܐ ܦܘܠܘܣ ܫܠܝܚܐ ܒܟܬܒܐ ܝܠܗ ܐܗܐ ܡܢܕܝ ܩܐ ܥܕܬܐ ܕܩܘܪ̈ܢܬܝܐ ܡܕܘܥܐ ܝܠܗ، ܒܐܡܪܐ ܦܝܫܐ ܡܘܟܦܬܐ ܟܠ ܪܡܘܬܐ ܘܟܠ ܬܚܡܢܬܐ ܦܝܫܐ ܥܒܝܕܬܐ ܝܣܝܪ ܩܐ ܡܪܢ ܝܫܘܥ ܡܫܝܚܐ. ܩܡܘܕܝ ܐܗܐ ܡܢܕܝ ܒܛܠܒܗ ܝܠܗ؟ ܡܣܒܒ ܒܝܕܥܝܐ ܝܠܗ ܐܗܐ ܥܠܡܐ ܝܠܗ limit time ܕܝܗ. ܐܗܐ ܚܘܟܡܐ ܕܥܠܡܐ ܝܠܗ limit time ܕܝܗ. ܘܐܗܐ ܚܘܟܡܐ ܕܥܠܡܐ ܝܠܗ ܒܝܫܐ. ܩܡܘܕܝ ܝܠܗ ܒܝܫܐ؟ ܡܣܒܒ ܢܦܝܠܐ ܝܠܗ ܬܚܘܬ ܚܝܠܐ ܕܒܝܫܐ ܣܛܢܐ ܒܓܢܗ. ܕܗܘ ܡܪܚܘܫܗ، ܕܗܘ ܡܪܚܘܛܗ ܝܠܗ، ܘܕܗܘ ܪܦܘܝܐ ܝܠܗ ܟܠܗ ܓܝܪ̈ܐ ܣܡܢ̈ܐ ܓܘ ܬܚܡܢܝ̈ܬܐ ܕܐܢܫ̈ܐ، ܕܐܕܝܘܡ ܒܚܙܝܐ ܝܘܚ ܡܘܕܝ ܝܠܗ ܦܠܛܐ ܕܝܗ. ܡܘܚܒ̈ܝ، ܐܢܐ ܡܢܕܝܢ̈ܐ ܠܐ ܝܢܐ ܗܣܢܝ. ܐܝܕܢ ܐܚܢܢ ܩܪܚ ܗܡܙܡܢ ܕܡܪܝܐ، ܐܝܕܢ ܒܐܡܪܐ ܝܠܗ ܒܘܬ ܡܠܟܘܬܐ، ܝܥܢܝ ܡܬܚ ܠܗ ܩܡ ܚܝܠܢ، ܐܗܐ challenge ܝܠܗ ܩܬܢ ܡܘܬܒܗ ܡܪܝܐ. ܐܗܐ ܡܘܬܒܐ ܝܠܗ ܩܬܢ ܩܡ ܚܕܐ ܣܪܣܬܘܬܐ ܐܝܬ ܗܘܐ ܠܗ، ܗܘܚ ܗܫܝܪ ܐܠܗ، ܗܘܚ ܦܪܡܘܝܐ ܡܘܕܝ ܡܪܝܐ ܒܥܐ ܐܡܪ ܩܬܢ. ܝܥܢܝ ܒܐܡܪܐ ܝܠܗ ܩܬܢ ܙܐ ܒܪܢܫܐ، ܐܝܕܢ ܗܘܐ ܒܚܝܐ ܓܘ ܥܠܡܐ، ܐܗܐ ܩܫܝܘܬܐ ܒܬ ܡܛܐ ܐܠܗ. ܒܬ ܗܘܐ ܐܝܟ ܕܐܝܐ ܐܪܥܐ ܩܘܝܬܐ، ܐܝܟ ܕܐܝܐ ܐܪܥܐ ܩܫܝܬܐ، ܠܐ ܩܒܠܐ ܗܡܙܡܢ ܕܡܪܝܐ. ܩܡܘܕܝ؟ ܡܣܒܒ ܡܚܘܒܐ ܝܠܗ system ܕܐܗܐ ܥܠܡܐ. ܡܘܕܝ ܝܠܗ system ܕܐܗܐ ܥܠܡܐ؟ ܝܠܗ ܫܗܘܬܐ ܕܥܝܢܐ، ܫܗܘܬܐ ܕܦܓܪܐ، ܘܪܡܘܬܐ ܕܚܝܘܬܐ. ܐܗܐ ܝܠܗ system ܕܥܠܡܐ. ܐܗܐ ܬܠܝܬܝܘܬܐ ܕܥܠܡܐ ܝܠܗ. ܘܐܗܐ system ܒܥܐ control ܥܒܕ ܥܠ ܟܠܗ ܐܢܫܘܬܐ. ܐܕܝܘܡ ܩܪܝ ܐܢܐ reports ܕܦܠܛܐ ܝܢܐ ܒܟܠܗ ܕܘܟܢ̈ܐ. ܙܐ ܡܘ ܝܢܐ ܒܐܡܪܐ، ܙܐ ܡܘ ܝܢܐ ܗܩܘܝܐ، ܙܐ ܡܘ ܝܢܐ ܬܢܘܝܐ. ܚܕ ܡܢܕܝ unbelievable ܡܘܚܒ̈ܝ. ܠܐܟܐ ܝܠܗ ܥܩܠܕܪܘܬܐ، ܠܐܟܐ ܝܠܗ ܗܝ ܚܟܝܡܘܬܐ ܕܒܪܢܫܐ، ܕܐܬܐ ܒܕܐܗܐ ܥܕܢܐ ܡܘܚܒ̈ܝ، ܐܗܐ ܥܕܢܐ ܕܩܫܝܘܬܐ ܡܘܕܝ ܝܠܗ ܡܛܠܒܐ؟ ܡܛܠܒܐ ܕܝܗ ܕܐܚܢܢ ܬܟܣܚ ܠܗ ܪܫܢ ܓܘ ܗܡܙܡܢ ܕܡܪܝܐ. ܥܝܢܬܢ ܡܨܒܝܚ ܠܗܘܢ ܒܗܡܙܡܢ ܕܡܪܝܐ. ܐܕܝܘܡ ܣܢܝܩܐ ܝܘܚ ܐܚܢܢ ܥܠ ܒܪܐ ܥܝܢ̈ܐ ܚܕܬܐ ܕܚܙܚ ܒܝܗ. ܩܡܘܕܝ؟ ܩܕ ܟܠ ܡܢܕܝ ܦܐܫ ܩܬܢ ܓܠܝܐ، ܝܕܝܥܐ، ܒܐܫܟܪܐ، ܒܟܠ ܚܕ ܡܢܕܝ ܒܦܪܝܘܬܐ ܗܘܚ ܒܚܙܝܗ. ܣܢܝܩܐ ܝܘܚ ܐܚܢܢ ܥܠ ܗܡܙܡܢ ܕܡܪܝܐ. ܗܡܙܡܢ ܕܡܪܝܐ ܫܚܠܦܢܬܐ ܝܠܗ، ܗܡܙܡܢ ܕܡܪܝܐ ܚܕܬܢܬܐ ܝܠܗ ܘܓܪܘܣܢܬܐ ܝܠܗ، ܘܗܡܙܡܢ ܕܡܪܝܐ ܐܢ ܠܐ ܦܝܫܐ ܫܩܠܬܐ ܫܘܦܐ ܒܬ ܦܝܫܐ ܓܢܒܬܐ ܡܢܢ، ܘܐܘܦ ܗܘ ܡܢܕܝ ܕܐܝܬܠܢ ܒܬ ܦܐܫ ܫܩܝܠܐ ܡܢܢ. ܡܘܚܒ̈ܝ، ܐܗܐ ܡܢܕܝ ܝܠܗ ܐܫܟܪܐ. ܐܝܢܐ ܡܘܚܒ̈ܝ، ܡܢ ܕܗܘ ܓܒܐ ܐܚܪܢܐ ܐܢ ܐܬܚ ܒܥܝܚ ܐܚܢܢ ܥܒܪܚ ܓܘ ܕܐܗܐ ܗܡܙܡܢ ܕܡܪܝܐ. ܗܡܙܡܢ ܕܡܪܝܐ ܡܘܚܒ̈ܝ ܝܠܗ، ܝܕܥܬ ܕܐܟܝ، ܝܠܗ ܚܕ process ܟܐ ܫܪܝܐ ܡܢ ܥܕܢܐ ܕܩܒܠܬܐ ܕܚܒܪܐ ܕܡܪܝܐ. ܐܝܕܢ ܒܪܢܫܐ ܩܒܠ ܠܗ ܚܒܪܐ ܕܡܪܝܐ، ܙܐ ܚܒܪܐ ܕܡܪܝܐ ܒܫܪܝܐ ܒܦܠܚܐ ܒܝܗ step by step. ܘܒܥܝܐ ܠܗ ܣܝܒܪܬܐ. ܙܐ ܡܝܢܘܟܘܢ ܛܘܦܣܐ. ܐܝܕܢ ܡܪܝܐ ܬܦܩ ܠܗ ܒܫܐܘܠ ܛܪܣܘܣܝܐ، ܩܡ ܗܘܐ ܦܘܠܘܣ، ܒܫܐܘܠ ܛܪܣܘܣܝܐ، ܙܐ ܓܘ ܡܘ system ܒܚܝܐ ܝܗܘܐ؟ ܒܚܝܐ ܝܗܘܐ ܓܘ system ܕܓܢܗ، ܓܘ ܕܗܝ ܦܝܠܣܘܦܘܬܐ ܕܓܢܗ، ܒܕܗܝ ܬܘܕܝܬܐ ܕܓܢܗ. ܙܐ ܐܝܢܐ ܐܝܕܢ ܬܦܩ ܠܗ ܡܪܝܐ ܬܦܩܬܐ ܕܝܠܢܝܬܐ ܒܝܗ، ܙܐ ܡܪܝܐ ܡܘ ܥܒܕ ܠܗ؟ Convert ܩܡ ܥܒܕ ܠܗ، ܒܬܪ ܩܡ ܥܒܕ ܠܗ convert، ܩܡ ܫܚܠܦ ܠܗ، ܩܡ ܚܕܬ ܠܗ ܚܝܘܬܗ، ܗܘܐ ܠܗ ܒܪܝܬܐ ܚܕܬܐ، ܡܪܝܐ ܩܡ ܦܬܚ ܠܗܘܢ ܥܝܢܬ̈ܗ، ܐܘܦ ܩܠܦ̈ܐ ܨܠܐ ܠܗܘܢ ܡܢ ܥܝܢܬ̈ܗ. ܙܐ ܡܪܝܐ ܡܘ ܥܒܕ ܠܗ ܩܐ ܕܐܘܐ ܐܢܫܐ؟ ܐܘܐ ܐܢܫܐ ܩܡ ܒܥܝ ܠܗ ܥܕܢܐ، ܩܡ ܒܥܝ ܠܗ ܚܕ ܥܕܢܐ ܬܓܒܪܢܐ. ܒܪܢܒܐ ܗܘܐ ܠܗ ܡܢܗ ܗܝܘܪܗ، ܡܕܘܥܗ ܩܐ ܐܢܫ̈ܐ، ܠܒܘܠܗ، ܡܬܝܘܗ، ܝܕܥܬ ܡܘ ܝܗܘܐ ܥܒܕܐ ܒܝܗ؟ ܐܗܐ ܝܠܗ ܐܘܪܚܐ ܕagriculture، ܝܥܢܝ ܚܕ ܥܕܢܐ ܕܝܠܗ فلاح، فلاح ܡܘ ܝܥܒܕ؟ ܟܐ ܓܪܒ ܦܠܛ ܟܠܗ ܡܢܕܝܢ̈ܐ ܩܝܘܪ̈ܐ، ܟܠܗ ܡܢܕܝܢ̈ܐ ܟܝܦ̈ܐ ܡܢ ܐܪܥܐ، ܟܠܗ ܒܩܠܘܫ̈ܐ، ܒܥܝܐ ܦܠܛ ܠܗܘܢ ܩܕ ܥܒܕ ܠܗ ܐܪܥܐ ܫܡܝܢܬܐ، ܩܕ ܐܝܕܢ ܪܦܐ ܗܝ ܒܪܙܪܥܐ ܕܝܗ ܓܘ ܕܗܝ ܐܪܥܐ ܡܓܝܢܐ ܕܠܐ ܡܟܠܝܬܐ. ܗܕܟܐ ܝܗܘܐ ܥܒܕܐ ܒܪܢܒܐ ܒܦܘܠܘܣ. ܓܪܘܒܐ ܝܗܘܐ ܚܒܛ ܗܘܐ ܠܗ ܒܐܢܫ̈ܐ، ܡܕܥܝ ܗܘܘ ܠܗ ܒܐܢܫ̈ܐ، ܡܩܪܒ ܗܘܘ ܠܗ ܩܐ ܥܕܬܐ. ܙܐ ܡܘܚܒ̈ܝ، ܐܚܢܢ ܐܝܕܢ ܗܡܙܡܢ ܕܡܪܝܐ ܒܐܬܝܐ ܝܠܗ ܓܘ ܚܝܘܬܢ، ܒܥܝܐ ܝܠܗ ܐܗܐ ܗܡܙܡܢ ܥܕܢܐ. ܩܡܘܕܝ؟ ܡܣܒܒ ܐܝܟ ܙܪܘܥܬܐ ܐܝܕܢ ܙܪܥܬܐ، ܟܡܐ ܒܥܝܐ ܝܠܗ ܥܕܢܐ ܗܠ ܐܝܕܢ ܫܩܠܐ ܥܩܪܐ ܘܓܪܘܣܐ ܢܝܚܐ ܢܝܚܐ ܘܒܐܚܪܬܐ ܝܗܒܐ ܛܥܘܢܬܐ. The same thing ܝܠܗ ܒܪܙܪܥܐ ܕܡܠܟܘܬܐ. ܒܪܙܪܥܐ ܕܡܠܟܘܬܐ ܒܥܝܐ ܝܠܗ experience، ܒܥܝܐ ܝܠܗ ܚܕ ܥܕܢܐ ܗܘܐ ܠܗ اختبار ܒܝܗ، ܒܥܝܐ ܝܠܗ ܚܕ ܥܕܢܐ ܚܝܐ ܠܗ، ܒܥܝܐ ܝܠܗ ܚܕ ܥܕܢܐ ܦܪܡܝ ܠܗ، ܒܥܝܐ ܝܠܗ ܚܕ ܥܕܢܐ ܕܗܘܐ ܐܡܝܢܐܝܬ ܒܚܝܐ ܒܝܗ. ܐܝܟ ܕܚܙܐ ܠܢ ܓܘ ܦܪܟܣܝܣ ܫܠܝܚ̈ܐ ܩܦܠܐܘܢ 2، ܝܘܡܐ ܕܥܒܪܗ ܗܘܓܐ ܠܢ ܒܝܗ، ܡܘ ܥܒܕܝ ܗܘܘ؟ ܗܡܫܐ، ܒܐܡܪܐ ܗܡܫܐ، ܟܠ ܝܘܡ، ܒܐܡܪܐ ܝܗܘܘ ܝܬܝܒ̈ܐ ܩܡ ܐܩܠܬ̈ܐ ܕܫܠܝܚ̈ܐ، ܒܝܠܦܐ ܡܢܝܗܝ، ܒܝܠܦܐ ܡܢ ܬܠܡܕܬܐ ܕܝܗܝ، ܒܝܠܦܐ ܒܨܠܘܬܐ ܕܝܗܝ، ܒܝܠܦܐ ܒܫܪܝܟܘܬܐ ܕܝܗܝ، ܒܝܠܦܐ ܒܚܪܡܫܐ ܕܡܪܢ ܕܥܒܕܐ ܗܘܘ. ܡܘܕܝ ܝܗܘܐ ܒܐܡܪܐ ܚܪܬܐ؟ ܒܐܡܪܐ ܐܝܢܐ ܡܪܝܐ ܟܠ ܝܘܡ ܟܐ ܡܥܒܪ ܗܘܐ ܠܥܕܬܐ ܕܐܢܝ ܟܐ ܦܪܩܝ ܗܘܘ. Wow، ܐܡܝܟܐ ܝܬܝܐ ܗܘܐ، ܕܐܟܝ ܝܬܝܐ ܗܘܐ؟ ܙܐ ܐܗܐ ܡܢܕܝ ܝܬܝܐ ܗܘܐ ܐܝܕܢ ܒܪܢܫܐ ܒܝܬܒܐ ܝܠܗ، ܒܝܠܦܐ ܝܠܗ، ܡܫܡܘܥܐ ܝܠܗ، ܡܨܝܘܬܐ ܝܠܗ، ܩܒܘܠܐ ܝܠܗ، ܗܡܘܢܐ ܝܠܗ، ܦܪܩܐ ܝܠܗ، ܒܝܗܒܐ ܝܠܗ ܚܝܘܬܐ ܚܕܬܐ، ܡܓܘܢܐ ܝܢܐ ܓܘܗ ܐܢܐ ܗܡܙܡܢ̈ܐ، ܓܪܘܘܣܐ ܝܢܐ، ܘܐܝܕܢ ܥܒܪܐ ܝܠܗ step by step ܓܘ ܚܠܡܬ ܕܡܪܝܐ، ܐܝܕܢ ܗܘ ܩܒܘܠܐ ܝܠܗ ܗܡܙܡܬܐ ܕܡܪܝܐ، ܒܚܕܪܐ ܝܠܗ ܚܕܪܝܬܐ ܕܡܪܝܐ ܒܥܝܠܗ ܓܘ ܚܝܘܬܗ، ܐܝܕܢ ܬܐ ܐܢܐ ܡܘܕܝ ܝܢܐ ܥܒܕܐ؟ ܝܗܒܐ ܝܢܐ ܦܐܪ̈ܐ، ܝܗܒܐ ܝܢܐ ܛܥܘܢܝܬ̈ܐ ܕܝܗܝ. ܐܗܐ ܡܢܕܝ ܗܘܝܐ ܝܠܗ ܩܐ ܐܢܫ̈ܐ ܡܪܐ ܕܝܘܬܪܢܐ. ܐܢܐ ܦܐܪ̈ܐ ܡܘ ܥܒܕܝ؟ ܐܢܐ ܦܐܪ̈ܐ ܥܒܪܝ ܓܘ ܒܬܘܬ̈ܐ. ܐܝܕܢ ܐܙܠܚ ܥܒܕܚ shopping، ܝܐܙܠܚ ܡܝܬܚ ܡܢܕܝܢ̈ܐ ܩܐ ܒܝܬܐ، ܝܡܘܪܚ ܠܗܘܢ ܓܘ ܒܝܬܐ ܟܡܐ ܚܕܚ ܒܝܗ. ܩܡܘ؟ ܒܚܙܝܐ ܝܘܚ ܐܝܬ ܛܥܘܢܝܬ̈ܐ ܓܘ ܒܝܬܐ. ܡܐܝܟܐ ܐܬܐ ܠܗܘܢ ܐܢܐ ܛܥܘܢܝܬ̈ܐ؟ ܡܘܚܒ̈ܝ، the same thing ܝܢܐ. ܟܠ ܐܢܐ ܡܢܕܝܢ̈ܐ ܒܥܝܐ ܠܗܘܢ ܝܕܥܬ ܕܐܟܝ، ܒܥܝܐ ܠܗܘܢ ܐܢܫܐ ܗܘܐ ܠܗ ܐܘܐ ܚܕ ܡܚܘܪܘܬܐ ܕܗܡܙܡܢ ܕܡܪܝܐ، ܗܡܙܡܢ ܕܡܠܟܘܬܐ ܝܠܗ، ܗܡܙܡܢ ܚܝܬܐ ܝܠܗ، ܗܡܙܡܢ ܚܝܠܢܬܐ ܝܠܗ، ܗܡܙܡܢ ܫܚܠܦܢܬܐ ܝܠܗ، ܗܡܙܡܢ ܓܪܘܣܢܬܐ ܝܠܗ، ܗܡܙܡܢ ܡܠܝܢܬܐ ܕܣܪܣܬܘܬܐ ܝܠܗ. ܡܘܚܒ̈ܝ، ܐܗܐ ܡܢܕܝ ܐܚܢܢ ܣܢܝܩܐ ܝܘܚ ܐܠܗ. ܙܐ ܥܠܡܐ ܡܘܕܝ ܝܠܗ ܥܒܕܐ ܒܓܢܗ؟ ܙܐ ܡܘܚܒ̈ܝ، unbelievable، unbelievable. ܚܕܟܡܐ ܡܢܕܝܢ̈ܐ ܠܐ ܗܡܢܬ. ܙܐ ܐܢܐ ܕܝܢܐ ܚܫܝܒܐ ܓܢܝܗܝ ܐܢܝ ܝܢܐ ܘܗܝܟ ܚܕ ܠܝܬ ܓܘ ܕܘܢܝܐ. You know what? ܐܢܐ ܝܢܐ ܐܢܝ ܐܢܫ̈ܐ ܒܘܫ ܡܣܟܢ̈ܐ ܓܘ ܥܠܡܐ. ܗܡܢ ܐܠܝ. ܝܢܐ ܐܢܝ ܐܢܫ̈ܐ ܒܘܫ ܡܣܟܢ̈ܐ ܓܘ ܥܠܡܐ. ܩܡܘܕܝ؟ ܙܐ ܡܣܟܢܘܬܐ ܠܐ ܝܠܗ ܒܬ ܠܝܬ ܠܘܟ ܚܕ ܡܢܕܝ ܕܐܟܠܬ ܘܫܬܬ، ܐܝܢܐ ܡܣܟܢܘܬܐ ܕܠܝܬ ܠܘܟ ܚܒܪܐ ܕܚܝܘܬܐ ܕܐܒܕܘܬܐ. ܗܠܠܘܝܐ. ܡܘܚܒ̈ܝ، ܚܒܪܐ ܕܚܝܘܬܐ ܕܐܒܕܘܬܐ ܝܕܥܬ ܡܘ ܝܠܗ ܡܥܢܝܐ ܕܝܗ؟ ܡܥܢܝܐ ܕܝܗ ܒܬ ܗܘܬ ܥܡ ܐܠܗܐ ܗܠ ܐܒܕ. ܘܐܗܐ ܝܠܗ ܗܝ ܥܬܝܪܘܬܐ، ܗܝ ܕܘܠܬܡܢܕܘܬܐ ܒܘܫ ܓܘܪܬܐ ܓܘ ܚܝܘܬܐ ܕܒܪܢܫܐ، ܕܠܐ ܡܨܝ ܟܠܗ ܐܗܐ ܕܘܠܬܐ ܕܐܗܐ ܥܠܡܐ ܙܐ ܟܡܐ ܝܠܗ ܒܟܠܗ trillions، quadrillions ܕܝܗ، ܠܐ ܡܛܝ ܥܠ ܚܕ ܢܛܦܬܐ ܡܢܗ. Believe it or not. ܐܝܐ ܝܠܗ ܣܪܣܬܘܬܐ ܡܘܚܒ̈ܝ. ܐܢ ܒܥܝܚ ܐܚܢܢ ܩܒܠܚ ܠܗ ܗܡܙܡܢ ܕܡܪܝܐ، ܩܒܠܚ ܠܗ according ܐܝܟ ܕܡܪܐ ܕܗܡܙܡܬܐ ܕܡܪܝܐ ܐܡܪܐ ܝܠܗ. ܩܒܠܚ ܠܗ، ܩܒܠܚ ܠܗ ܐܝܟ ܕܐܡܪܐ ܝܠܗ ܡܪܐ ܕܒܪܝܬܐ ܩܬܢ، ܡܪܐ ܕܡܠܟܘܬܐ ܩܬܢ. ܐܝܕܢ ܩܒܠܚ ܐܝܐ ܗܡܙܡܬܐ ܒܗܕܝܐ ܗܝܡܢܘܬܐ، ܗܡܢܘܢ ܐܠܝ، ܗܝܟ ܚܕ ܚܝܠܐ ܓܘ ܕܐܗܐ ܒܪܝܬܐ ܠܐ ܡܨܐ ܫܩܠ ܠܗ ܡܢܢ. ܩܡܘܕܝ؟ ܡܣܒܒ ܦܬܚ ܠܢ ܐܪܥܐ ܕܠܒܘ̈ܬܢ، ܐܪܥܐ ܫܡܝܢܬܐ، ܩܕ ܨܠܐ ܗܡܙܡܢ ܕܡܪܝܐ، ܒܪܛܢܐ ܝܗܒܐ ܛܥܘܢܝܬ̈ܐ، ܩܕ ܚܩܪܐ ܕܐܠܗܐ ܗܘܐ ܚܙܝܐ ܓܘ ܚܝܘܬܢ. ܗܝ ܡܘܚܒ̈ܝ، ܚܘܫ ܗܘܝ ܠܢ ܐܗܐ ܗܝܡܢܘܬܐ، ܫܒܩܚ ܟܠ ܡܢܕܝ، ܐܝܟ ܕܐܡܪܐ ܝܠܗ ܟܬܒܐ ܩܕܝܫܐ، ܪܦܚ ܟܠ ܡܢܕܝ ܡܢ ܩܕܡ ܚܝܘܬܢ. ܡܣܒܒ ܐܢܐ ܡܢܕܝܢ̈ܐ ܕܥܠܡܐ ܐܝܢܐ ܕܒܝܫܘܬܐ. ܐܝܢܐ ܐܢ ܡܢܕܝܢ̈ܐ ܕܡܬܠܘܩܐ ܝܢܐ ܗܝ ܣܪܣܬܘܬܐ ܕܡܪܝܐ ܒܥܐ ܡܚܐ ܠܗ ܩܐ ܒܪܢܫܐ. ܐܗܐ ܣܪܣܬܘܬܐ ܒܥܐ ܠܢ ܐܚܢܢ ܡܪܝܐ، ܗܡܙܡܢ ܕܡܠܟܘܬܐ ܝܠܗ ܐܗܐ، ܠܐ ܝܠܗ ܛܘܠܬܐ. ܗܡܙܡܢ ܕܐܠܗܐ ܝܠܗ، ܠܐ ܝܠܗ ܛܘܠܬܐ ܡܘܚܒ̈ܝ. ܐܗܐ ܗܡܙܡܢ ܒܥܝܐ ܝܠܗ ܐܢܫ̈ܐ ܕܡܓܕ ܗܘܐ ܗܫܝܪ، ܡܣܒܒ ܥܕܢܐ ܪܒܐ ܝܠܗ ܒܝܫܬܐ. ܟܬܒܐ ܩܕܝܫܐ ܒܐܡܪܐ الأيام شريرة، مفتدين الوقت لأن الأيام شريرة. ܡܘܚܒ̈ܝ، ܐܗܐ ܡܢܕܝ ܡܙܕܝܢܐ ܝܠܗ. ܕܐܟܝ ܕܒܩܚ ܠܗ ܥܕܢܐ ܕܝܢ؟ ܥܕܢܐ ܕܝܢ ܠܐ ܝܠܗ ܝܬܒܬ ܓܘ Facebook ܗܡܙܡܬ ܡܢ ܕܐܘܐ، ܡܢ ܕܗܘ، ܡܥܒܘܪ ܥܕܢܘܟ. ܟܡܐ ܡܥܒܘܪܬ ܗܡܙܡܬܐ ܕܡܪܝܐ ܓܘ ܚܝܘܬܘܟ؟ ܟܡܐ ܒܝܕܥܝܐ ܝܘܬ؟ ܡܣܒܒ ܟܬܒܐ ܩܕܝܫܐ ܡܘ ܝܠܗ ܒܐܡܪܐ؟ Unbelievable. ܝܕܥܬ ܡܘ ܝܠܗ ܒܐܡܪܐ؟ ܟܬܒܐ ܩܕܝܫܐ ܝܠܗ ܒܐܡܪܐ. ܡܘ ܝܠܗ ܒܐܡܪܐ؟ ܒܐܡܪܐ ܫܡܝܐ ܘܐܪܥܐ ܒܬ ܐܙܠܝ، ܒܐܡܪܐ ܐܝܢܐ ܚܕ ܛܦܐ ܡܢ ܗܡܙܡܢ ܕܝܝ ܠܐ ܐܙܠ. ܝܥܢܝ ܡܘ ܝܠܗ ܡܥܢܝܐ ܕܝܗ؟ ܝܥܢܝ ܡܥܢܝܐ ܕܝܗ ܐܢܐ ܘܐܢܬ ܒܬ ܟܠܚ ܩܡ ܗܡܙܡܢ ܕܡܪܝܐ. ܡܘܕܝ ܒܬ ܗܘܚ ܐܚܢܢ ܥܒܝܕܐ ܓܘ ܚܝܘܬܢ according ܕܗܘ ܗܡܙܡܢ ܕܡܪܝܐ ܒܐܡܪܐ ܝܠܗ ܩܬܢ؟ ܓܪܓ ܫܒܚ ܓܘܘܒ. ܡܘܕܝ ܒܬ ܐܡܪܢ ܠܗ؟ ܒܬ ܐܡܪܢ ܬܝܒܢ ܗܘܐ ܗܡܢ ܐܝܬ ܗܘܐ ܠܝ ܚܒܪ̈ܘܬܐ، ܥܒܝܕܢ ܗܘܐ ܚܕ group، ܡܣܚܘܪܐ ܥܠ ܕܐܘܐ، ܓܚܟܐ ܥܠ ܕܐܘܐ، ܨܥܘܪܐ ܥܠ ܕܐܘܐ، ܘܡܢܕܝܢ̈ܐ ܠܐ ܒܣܝܡ̈ܐ، ܠܐ ܫܦܝܪ̈ܐ. ܡܪܝܐ ܒܥܐ ܠܢ ܡܘܚܒ̈ܝ ܐܕܝܘܡ ܫܩܠܚ ܟܬܒܐ ܩܕܝܫܐ، ܩܪܚ، ܝܠܦܚ، ܝܕܥܚ ܡܪܝܐ ܡܘ ܒܥܐ ܡܢܢ. ܡܪܝܐ ܒܩܪܝܢ ܝܠܗ، ܡܪܝܐ ܡܕܘܥܝܢ ܝܠܗ ܡܘܚܒ̈ܝ. ܐܗܐ ܡܢܕܝ ܡܙܕܝܢܐ ܝܠܗ. ܕܡܓܕ ܡܙܕܝܢܐ ܝܠܗ. ܡܣܒܒ ܝܕܥܬ ܡܘ ܝܠܗ ܒܐܡܪܐ؟ ܒܐܡܪܐ ܒܬ ܐܬܐ، ܐܝܟ ܟܬܒܐ ܩܕܝܫܐ ܝܠܗ ܒܐܡܪܐ. ܒܐܡܪܐ ܐܢܝ ܕܫܡܥܝ، ܐܝܢܐ ܕܟܐ ܐܬܐ ܐܟܠܩܪܨܐ ܘܫܩܠ ܠܗ ܗܡܙܡܢ ܡܢ ܠܒܗ، ܘܠܐ ܗܡܢܝ ܘܠܐ ܦܪܩܝ. ܝܥܢܝ ܡܘ ܝܠܗ ܡܥܢܝܐ ܕܝܗ ܡܘܚܒ̈ܝ؟ ܝܕܥܬ ܡܘ ܝܠܗ ܡܥܢܝܐ ܕܝܗ؟ ܝܥܢܝ ܡܥܢܝܐ ܕܝܗ ܝܠܗ ܬܠܩܐ. ܬܠܩܐ ܝܥܢܝ ܡܘܕܝ؟ ܝܕܥܬ ܬܠܩܐ ܡܘ ܝܠܗ؟ ܝܥܢܝ ܬܠܩܐ ܒܬ ܗܘܐ مصير ܕܝܗ ܓܘ جهنم. ܙܐ ܟܡܐ ܡܙܕܝܢܬܐ ܝܠܗ. ܡܐ ܝܠܗ ܗܡܙܘܡܐ؟ ܡܪܐ ܕܡܠܟܘܬܐ، ܡܪܢ ܝܫܘܥ ܡܫܝܚܐ. ܡܪܢ ܝܫܘܥ ܡܫܝܚܐ ܗܡܙܘܡܐ ܝܠܗ ܩܬܝ ܘܩܬܘܟ، ܒܐܡܪܐ ܝܠܗ ܐܝܐ ܗܡܙܡܬܝ ܝܠܗ ܩܬܘܟܘܢ، ܗܫܝܪ ܗܘܝܬܘܢ. ܐܢ ܐܝܐ ܗܡܙܡܬܐ ܫܡܥܝܬܘܢ ܠܗ، ignore ܥܒܕܝܬܘܢ ܠܗ، reject ܥܒܕܝܬܘܢ ܠܗ، ܩܬܝ ܝܬܘܢ ܥܒܕܐ reject. ܐܝܕܢ ܥܒܕܬ reject ܩܐ ܡܪܝܐ، ܐܝܐ ܡܙܕܝܢܬܐ ܝܠܗ. ܐܝܕܢ ܬܡܘ ܐܡܝܪܗ ܡܪܝܐ، ܐܝܕܢ ܩܪܚ ܓܘ ܩܦܠܐܘܢ 7 ܕܡܬܝ، ܒܐܡܪܐ ܪܒܐ ܒܬ ܐܬܝ ܒܬ ܐܡܪܝ ܡܪܢ، ܡܪܢ. ܬܡ ܐܚܬܘܟܘܢ ܡܢܝ ܝܬܘܢ؟ ܐܢܐ ܠܐ ܝܕܥܢܘܟܘܢ. ܦܘܫܘܢ ܡܐܟܐ. ܡܘܚܒ̈ܝ، ܐܗܐ ܡܢܕܝ ܡܙܕܝܢܐ ܝܠܗ. ܐܢܐ ܒܥܝܢ ܥܒܕܢܘܟܘܢ encouragement ܓܘ ܕܐܗܐ ܪܡܫܐ. ܡܘܚܒ̈ܝ، ܗܡܙܡܢ ܕܡܪܝܐ ܒܐܝܕܢ ܝܠܗ. ܗܡܙܡܢ ܕܡܪܝܐ ܩܘܪܒܐ ܝܠܗ ܐܠܢ. ܡܪܝܐ ܩܘܪܒܐ ܝܠܗ. ܘܡܪܝܐ ܕܘܠܗ ܒܐܬܝܐ. ܡܘܕܝ ܝܠܗ respond ܕܝܝ ܘrespond ܕܝܘܟ ܡܘܚܒ̈ܝ؟ ܡܘܕܝ ܝܠܗ؟ ܐܗܐ ܝܠܗ ܗܝ ܩܪܝܬܐ ܕܡܪܝܐ. ܡܪܝܐ ܒܥܐ ܓܘ ܕܐܢܐ ܝܘܡܢ̈ܐ ܡܘܚܒ̈ܝ، ܕܐܢܫ̈ܐ ܐܬܝ ܕܡܓܕ ܡܢ ܟܠܗ ܠܒܗ ܬܣܠܡܝ ܚܝܘܬܝܗܝ ܩܬܗ. ܚܝܘܬܘܟ ܝܠܗ ܪܒܐ، ܪܒܐ ܐܝܬܠܗ ܛܝܡܐ ܟܣ ܡܪܝܐ. ܟܐ ܒܥܝ ܠܘܟ، ܐܢ ܠܐ ܒܥܝ ܗܘܐ ܠܘܟ، ܠܐ ܡܫܡܥ ܗܘܐ ܠܘܟ. ܐܝܢܐ ܟܐ ܒܥܝ ܠܘܟ، ܒܥܐ ܦܪܩ ܠܘܟ. ܩܡܘ ܐܬܐ ܠܗ ܐܢܐ ܩܘܠܐ ܐܡܝܪܐ ܠܗ؟ ܩܡܘ ܐܢܐ ܟܠܗ ܡܬܠܐ؟ ܩܡܘ ܗܡܙܡܢ ܕܝܗ ܗܠ ܐܕܝܘܡ ܒܐܝܕܢ؟ ܩܡܘܕܝ؟ ܡܨܐ ܫܩܠ ܗܘܐ ܠܗ، ܠܐ ܫܒܩ ܗܘܐ ܠܗ. ܐܝܢܐ ܠܐܟܐ ܫܒܝܩܐ ܠܗ ܝܗܒܠ ܫܦܩܬ ܩܐ ܒܪܢܫܘܬܐ. ܒܥܐ ܒܪܢܫܘܬܐ ܦܪܩܐ. ܒܥܐ ܒܪܢܫܘܬܐ ܐܬܝܐ ܠܬܝܒܘܬܐ، ܪܫܐ. ܒܥܝܐ ܠܢ ܪܫܬܐ. ܡܘܚܒ̈ܝ، ܐܗܐ ܥܕܢܐ ܝܠܗ، ܥܕܢܐ ܝܠܗ. ܚܘܫ ܟܠ ܚܕ ܐܬܐ ܒܕܐܗܐ ܝܘܡܐ، ܦܬܚ ܠܒܗ ܟܣ ܡܪܝܐ. ܛܠܒ ܡܢ ܡܪܝܐ ܒܓܢܗ. ܐܬܐ ܗܘ ܫܪܐ ܒܡܠܟܘܬܗ ܓܘ ܚܝܘܬܗ. ܫܒܘܩ ܗܡܙܡܢ ܕܡܪܝܐ ܗܘܝܐ ܚܝܬܐ. ܫܩܠܐ ܫܘܦܐ ܕܝܗ، ܫܩܠܐ ܚܝܠܐ ܕܝܗ. ܩܕ ܐܝܢ ܝܗܒܐ ܛܥܘܢܝܬ̈ܐ، ܠܐ ܐܚܟܝ ܡܚܕܝܐ ܩܬܘܟ، ܠܐ ܐܚܟܝ ܡܚܕܝܐ ܩܐ ܐܢܫ̈ܐ ܕܒܝܬܘܟ، ܐܝܢܐ ܡܚܕܝܐ ܩܐ ܟܠܗ ܐܢܫ̈ܐ ܕܝܢܐ ܚܕܪ̈ܘܢܘܟ. ܘܐܗܐ ܥܕܢܐ ܝܠܗ ܡܘܚܒ̈ܝ. ܬܐ ܒܕܐܗܐ ܝܘܡܐ ܘܛܠܒ ܠܗ ܒܗܝܡܢܘܬܐ، ܦܪܦܠ ܒܝܗ. ܐܡܘܪ ܝܐ ܡܪܝܐ، ܦܪܦܘܠܢ ܒܝܘܟ. ܦܚܠ ܠܝ ܥܠ ܟܠ ܥܕܢܐ ܕܥܒܪܗ ܡܢ ܚܝܘܬܝ. ܠܐ ܫܒܩ ܠܝ ܗܡܙܡܢ ܕܝܘܟ ܝܬܒܐ ܒܕܗܝ ܐܪܥܐ ܫܡܝܢܬܐ. ܐܝܢܐ ܐܕܝܘܡ ܝܘܡܐ ܝܐ ܡܪܝܐ ܬܐ ܦܠܛ ܟܠܗ ܩܝܘܪ̈ܐ، ܟܠܗ ܟܬܘ̈ܐ، ܟܠܗ ܟܐܦ̈ܐ، ܟܠܗ ܒܩܠܘܫܐ ܕܐܝܬܢ ܓܘ ܠܒܝ ܝܐ ܡܪܝܐ، ܕܟܝ ܠܝ، ܦܪܩ ܠܝ، ܐܡܘܪ ܝܐ ܡܪܝܐ، ܥܒܘܕ ܠܝ ܗܝ ܐܪܥܐ ܫܡܝܢܬܐ ܕܝܬܒܐ ܗܡܙܡܢ ܕܝܘܟ ܓܘܗ، ܝܗܒܐ ܛܥܘܢܝܬ̈ܐ 100 ܘ60 ܘ30، ܫܡܘܟ ܗܘܐ ܚܩܝܪܐ ܒܝܗ، ܩܕ ܐܢܬ ܗܘܝܬ ܗܡܫܐ ܡܪܝ ܘܐܠܗܝ ܘܦܪܘܩܝ، ܘܬܡܡ ܪܙܝܘܟ ܐܝܟ ܕܝܠܗ ܒܫܡܝܐ، ܐܘܦ ܠܦܬܐ ܕܐܪܥܐ. ܫܟܪ ܐܡܘܪ ܝܐ ܡܪܝܐ ܗܘܝܬ ܒܣܝܡܐ، ܣܒܒ ܐܢܬ ܝܘܬ ܐܠܗܐ ܪܚܡܢܐ ܘܚܢܢܐ ܘܡܚܒܢܐ ܘܦܪܩܢܐ. ܒܘܬ ܕܐܗܐ ܝܐ ܡܪܝܐ، ܫܟܘܪܘܟ ܝܘܢ ܡܢ ܥܘܡܩܐ ܕܠܒܝ، ܡܣܒܒ ܫܡܥ ܠܘܟ ܨܠܘܬܝ ܘܒܥܘܬܝ. ܐܡܝܢ. ܡܘܚܒ̈ܝ، ܡܪܝܐ ܒܪܟ ܚܝܘܬܘܟܘܢ، ܡܪܝܐ ܢܛܪܘܟܘܢ، ܡܪܝܐ ܕܒܩ ܒܐܝܕܘܟܘܢ ܘܡܫܪܘܟܘܢ ܡܢ ܓܕܘܬܐ ܕܐܗܐ ܚܝܘܬܐ، ܘܫܠܡܐ ܕܡܪܢ ܝܫܘܥ ܡܫܝܚܐ ܡܠܐ ܚܝܘܬܘܟܘܢ. ܐܕܝܐ ܫܦܩܬ ܕܡܪܢ ܝܫܘܥ ܡܫܝܚܐ ܘܚܘܒܐ ܕܐܠܗܐ ܒܒܐ ܘܫܪܝܟܘܬܐ ܕܪܘܚܐ ܕܩܘܕܫܐ ܗܘܝܐ ܥܡܘܟܘܢ ܘܥܡܪܐ ܒܝܘܟܘܢ ܗܠ ܥܠܡ. ܐܡܝܢ. ܡܪܝܐ ܒܪܟ ܠܘܟܘܢ.